ནེ་དང་ཚུགས་ཀ་ཞང་ལེ་ཏེ་ནེ་ལ་དྭགས་པ་ལ་ཏེ་ནེ་ང་ཞང་ལེ་ཨན་ཤ་ལ་བཞུགས་ས་ཀ་བསོད་ནམས་དབང་ཕྱུག་ནང་ཉམ་པོ་དེ་རིང་ཏེ་ནེ་སྔ་མོ་ལྡི་ལི་ནེ་སྐྱོད་དེ་དེ་རིང་ཡང་དེ་རིང་ཡང་ཨན་ཤ་ལ་བཞུགས་ས་ཡི་ཀ་དེ་རིང་ང་ཏང་ནང་ཉམ་པོ་ཐུག་ས་སྐྱོད་དེ་ནོག། ཨ་ཞང་ལེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཐུགས་རྗེ་ཆེ་ཞུ། ང་ཏང་ཏེ་ནེ་ཞུ་རུ་ནེ་ཚབ་ཞུ་ཏེ་ལ་དྭགས་ཡོངས་སི་ཚབ་ཞུ་ཏེ་ཨ་ཞང་ལེ་སྙིང་ཐག་པ་ནེ་ཐུགས་རྗེ་ཆེ་ཟམ་ཆ་ན་ནང་སྟེ་བདེན་པ་རང་ཨ་ཞང་ལེ་སྙིང་ཐག་པ་ནེ། ངའི་མིང་ང་ཚེ་རིང་རྣམ་རྒྱལ་ཞུ། ཀ་ནེ་ཞུ་ན་ཨ་ཞང་ལེ། ང་དམ་ཁར་འབར་མ་ནེ། ཨ་ཞང་ལེ་ཡ་ཏྲ་སྐྱོད་དོ་ཉམ་པོ་ཨན་ཤ་ལ་བཞུགས་ས་ཟ་དོ་ནོག། ཀ་ས་ཨན་ཤ་ལ། ཀ་ས། ཞག་མ་ཙམ་བཞུགས་ས་ཟ་དོ། ཞག་པོ་བདུན་ཅིག་བཞུགས། ཏོག་ཤེས་མོ་ལེ་ན་ཨ་ཞང་ལེ་ཚང་མའི་སྐོར་ལ་ལེ། ད་ང་ཏང་ལ་དྭགས་སི་ཕིའུ་ཅར་རི་ཕི་ཡ་ང་ཏང་ཡོང་ཆ་ཆ་ནི་ལ་དྭགས་སི་མ་འོངས་པའི་ཕི་ཡ་འདུག་ན་ང་ཏང་ཏ་རིག་གཅིག་ན་ཏང་སྤལ་ཟླ་གཅིག་ནང་ཞག་པོ་བདེ་ཚེག་ཨ་ཀ་འདུག་སེ་ནོག་ལེ། ཨོ་ལེ། ཏེ་ནེ་ང་ཏང་ལ་དྭགས་སི་ཕི་ཡ་ཙམ་ཙིག་ཀ་གང་ཆུག་ང་ཏང་ཚང་མའི་ཕི་ཡ་ཁོང་ཐུགས་སྨོན་བཟང་པོ་ནང་ཏེ་ནེ་ཀུན་སློང་བཟང་པོའི་ཐོག་ན་མ་ཧྲན་ཏེ་ར་ཏེ་ནེ་ནེ་མ་ཞབས་ཕྱི་མ་གང་ས་ང་ཏང་ཞུ་དགོས་ཤ་འདུག་ལགས་པའི་ང་ཏང་རུས་ཤོ་སེ་ཙམ་ཙིག་ང་ཏང་ཀ་ག་ལེ་མེད་ན་ང་ཏང་ལ་སྒྲུབ་ཆ་ཞིག་ཡིན་ཆ་མི་འདུག། ནེ་གདོང་ནང་ངེ་རང་ཨ་ཀ་ང་ཅ་བོ་ར་རི་ཀ་ལེབ་པ་ཅིག་མ་ན་སྲག་པ་ཁྲ་པོ་བ་ཙོགས་ལ་ཐེ་སྟོར་ཀོ་སྟོར་ལ་ཁེས་འོ་དུ་ག་ཇེ་ལ་ཙོགས་ལ་ལེ་མ་ཀགས་པོ་སོང་ཞག་པོ་ཁ་ཅིག་དེ་སྟིང་ན་ང་ཅ་དེ་ཀ་ཇན་ཏར་མན་ཏར་རི་ཀ་ཇ་ག་མ་ཏང་ཏེ་ནེ་ང་ཅ་ལ་བ་ཝང་ལ་དེ་ཀ་ཨན་ཤན་ལ་འདུག། ལགས་སོ་མི་མང་པོ་ལ་ཨ་ཞང་ལེ་ཕྱོགས་ནེ་ཅི་ཞུ་བ་པོ་ལེ་ནི། ལགས་སོ་མི་མང་ལ་ཙམ་ཙིག་མདུན་ལ་བིང་སེ་ལ་ཤོ་ག་ཤ་ཞིག་ཞུ་རུ་པེ་མ་ཁག་ཅན་འདུག་སེ་མེ་ནག། ད་སྐར་ཁུང་ན་གཟིགས་ཤ་ཞིག་ཐོ་ཡིན་ཅ་མི་ནུག་གཟུགས་པོ་ན་བིང་སེ་ལ་མ་བིང་གོ་ཤ་ཁག་ཅན་འདུག། དེ་རིང་དག་ས་ཟ་ཆ་ངོ་རྒོལ་པ་དེ་རིང་དུ་ཧེ་ལེ། ང་ཏང་ལྡི་ལི་ཡ་ང་ཏང་པ་ད་ཏ་ར་ནེ་སྐྱོད་དེ་སྟིང་ནེ་ཀོན་ཊི་ནིའུ་ཨ་ཀ་ང་ཏང་ཨན་ཤན་པོ་ཀོན་ཊི་ནིའུ་ཅོ་ས་དེ་ཀ་བསོད་ནམས་དབང་ཕྱུག་སེ་དབུ་བཞུགས་སེ་ན་ཡ་ལེ། དེ་བའི་སཔོར་ཊ་ན་ང་ཏང་དེ་རིང་ཡུལ་ཞག་གཉིས་པ་ནོག་ལེ། ཅི་ད་ང་ཏང་སྔན་མ་སན་ཌེ་ཞག་ང་ཏང་ཞག་ཅིག་ཨན་ཤན་ནང་ཉམ་པོ་ང་ཏང་ཨ་ཀ་ལེ་མར་ཀེ་ཊ་ན་ང་ཏང་མར་ཅོས་པིན་ཡ་ལེ། དེ་དེ་རིང་ཡང་དེ་ན་ང་ཏང་ཁོང་ལ་ང་ཏང་སཔོར་ཊ་ཅོ་ཅེས་པི་ཡ་ཨི་ཀ་ང་ཏང་དེ་རིང་ཨན་ཤན་ཞག་ཅིག་ཨན་ཤན་ཅོ་ས་དེ་ནོག་ལེ། ཏེ་ནེ་ཀོག་ཤི་མོ་ལེ་ནེ་དག་ས་ང་ཏང་ད་ང་ཏང་ཟླ་གཅིག་ཅི་ཙོགས་ཅིག་མི་མང་མང་པོ་ཞིག་འགྲུལ་ལ་མཛད་དེ་ནོག། ཉམ་པོ་ཏེ་ནེ་ཀ་བསོད་ནམས་དབང་ཕྱུག་ནང་ཡང་མེམ་བར་མང་པོ་ཞིག་ཨ་ཀ་ང་ཏང་ཟ་ཆ་ངོ་རྒོལ་ལ་བཞུགས་ཏེ་ནོག། ཞག་མ་ཁ་ཅིག་ད་ཞག་མ་10་ཐལ་སོང་སྟེ་ནོག་ལ་ལེ། ཏེ་ནེ་གཞུང་ངི་ཕྱོགས་ནེ་ཌའི་ལོག་པོ་རེ་ཟུམ་ཆ་ཅེས་སི་ཨུ་མིད་པོ་ང་ཏང་ད་རུང་ཡོད་དེ་ནོག་གི་ཀོག་ཤི་ཏེ་ནོག་ལེ། ཨུ་མིད་ད་ཡོད་དེ་ནོག་ཡ་ལེ། ད་ང་ཏང་དག་ས་ལྟས་ཏེ་ཁེ་ན་ང་ཏང་དེ་ཡག་ང་ཏང་ཡ་ཏྲ་ཅོས་ཏེ་སྟིང་ནེ་ཞག་30་སྟིང་ནེ་སེན་ཊྲལ་གོ་མེན་ཊ་ག་ང་ཏང་པྲེ་ཤར་རྒྱལ་ལ་སྐྱོད་དེ་ནོག་ཡ་ལེ། དེ་སྟིང་ནེ་ཏེ་ནེ་མ་གར་ཁོང་ནེ་ཁོང་རང་ང་ཏང་ཙམ་ཞིག་ཡ་ཏྲ་ཚར་ཏེ་ང་ཏང་རཱཇ་གྷར་ལ་སྐྱོད་དེ་སྟིང་མ་ནེ་ང་ཏང་མེ་མོ་རན་ཌམ་ཕུལ་ཏེ་སྟིང་ནེ་ཁོང་ནེ་ང་ཏང་4་ཏ་རིག་གི་ཕི་ཏོག་ཚུགས་པའི་ཡ་5་ལྔ་ཏོག་ཚུགས་པའི་ང་ཏང་ཌེཊ་སལ་ལ་མཛད་དེ་ཡོད་པིན་ཡ་ལེ། ཏེ་ནེ་ཏེ་པྲོ་མིས་པེ་ཀ་ཁོང་རང་འོ་ནེ་ང་ཏང་ཏེ་ཀ་བབས་མ་ཐུབ་པ་སང་ང་ཏང་དག་ས་ཏེ་སྟིང་ནེ་དེ་རིང་ནང་པོ་ང་ཏང་ཞག་15་སྐྱོད་དེ་ནོག་ཨན་ཤན་ཅོས་ཏེ། ཏེ་འོ་ང་ཏང་མ་ཇ་བུ་རི་ན་བཞུགས་དགོས་ཏེ་ནོག་ཡ་ལེ། ཏེ་ནེ་ངའི་བསམ་པའི་ནང་དག་ས་ང་ཏང་སེན་ཊྲལ་གོ་མེན་ཊ་པོ་ང་ཏང་པྲེ་ཤར་ཞིག་སལ་ཏེ་མ་ནེ་ང་ཏང་ལྡེ་མེ་ག་ཁོང་ནེ་ཌེཊ་ཞིག་སལ་ཅེས་སི་ཐོག་ཐོ་མི་ནུག་ཡ་ལེ། ཅི་ཟེར་ན་ཁོང་ནེ་ང་ཏེ་སྔན་མ་ཨེགས་པི་རི་ཡན་སི་གུན་གཟིགས་ན་ཡང་དེ་རིང་ཌེཊ་དང་ཡང་ཐོ་རེ་མན་ཟེར་འགྱུར་བ་མང་པོ་འོང་འདུག་ཡ་ལེ། ཏེ་ཕི་ཡ་ཏེ་ཨན་ཤན་པེ་དག་ས་པྲེ་ཤར་པོ་ཆ་ཅེས་འདི་འདུག། མ་གར་ཏེ་ན་ནང་ཉམ་པོ་ཉམ་པོ་དག་ས་ཀ་བསོད་ནམས་དབང་ཕྱུག་སེ་དབུ་བཞུགས་སེ་ན་ང་ཏང་ཨན་ཤན་ད་བཞུགས་སེ་ནོག། ཏེ་ནང་ཉམ་པོ་ཉམ་པོ་ང་ཏང་ཨེ་པེགས་བོ་ཌི་མེམ་བར་ཚང་མ་ལྡི་ལི་ཡ་སྐྱོད་དེ་ཡ་ལེ། ཏེ་ནེ་ང་ཏང་ཡང་ཝེ་ཞིག་ནེ་ང་ཏང་ཀ་ཟུག་ཤེས་གྲོགས་པོ་རེ་ཟུམ་ཅོ་ཅེས་པོ་ཏེ་གང་ཀོ་ཤིས་ཅོ་ཨིན། ང་ཏང་མི་རིགས་ནང་པོ་ང་ཏང་ཐུག་སྟེ་མི་ཊིང་རིགས་ཐུག་རིགས་ཅོ་ཨིན་ཡོད་དེ་ཡ་ལེ། ཨོ་ལེ། ཏེ་ནེ་ང་ཏང་ཨུ་མིད་ཅོ་ད་མགྱོགས་པ་ཞིག་ང་ཏང་གྲོགས་པོ་རེ་ཟུམ་ཅོ་ཨིན། ཏེ་ནེ་ང་ཏང་ཡང་ཕོར་པོའིན་ཨེ་ཇེན་ཌ་བའི་ཀ་སྤེ་ར་སྐྱོད་དེ་ཏེ་རེ་བ་ཡོད་དེ་ཡ་ལེ། བི་ཇེ་པི་ལ་དྭགས་ཀྱི་ཕྱོགས་ནེ་སཔོར་ཊ་པོ་ཀོག་ཤི་ལུས་ཏེ་ནོག་ལེ། དག་ས་ཚུགས་པེག་ད་སྟ་ན་ཡ་ལེ། བི་ཇེ་པི་ལ་དྭགས་ཀྱི་ང་ཏང་ལོ་ལྔའི་ནང་ད་ང་ཏང་སཔོར་ཊ་རྒྱལ་ལ་མ་ལུས་ས་ནོག་ཡ་ལེ། ཏེ་ང་ཏང་དགུན་ལ་ང་ཏང་ཨན་ཤན་ཅོ་ཅོ་ཚུགས་པེག་ཏེ་ཨེམ་པི་ཨི་ལེག་ཤན་ཚུགས་པེག་ད་མ་རེ་ཏེ་ཁོང་ནེ་ཨོ་པོ་ཟིཊ་ཅོ་ཏེ་ཡ་ལེ། ཁོང་ནེ་ང་ཏང་ང་ཏི་ཌི་མཱནཌ་ཚང་ཀ་མན་པ་ཁོང་ནེ་ཡང་ཏེ་བ་རྒྱལ་རྒྱུ་རིགས་ཅོས་ཏེ་ཀོན་སི་ཊི་ཊུ་ཤ་ནལ་སེབ་གཱར་རིགས་ཁྱོང་བ་ཏེ་ཡ་རེ་ག་ཙ་ནེ་མ་ནེ་སེབ་གཱར་ཁོ་རང་ཀོན་སི་ཊི་ཊུ་ཤན་མན་ཁན་རིགས་མོལ་ལད་པིན། བ་ཀི་ཌི་མཱནཌ་ཚང་མ་ད་ང་ཏང་ཡུ་ཊི་ཐོབ་ཏེ་ནོག། ཡང་མང་པོ་རྩོད་དགོས་ཤེས་མ་ཟེར་ཁན་ཁོང་ནེ་མང་པོ་མོལ་ལད་པིན་ཡ་ལེ། མ་གར་དག་ས་རི་སེནཊ་ལི་དང་ཅིག་ང་ཡ་ཚེར་གཉིས་བི་ཇེ་པི་ང་ཏང་སི་ཊེཊ་པྲེ་སི་ཌེནཊ་ནང་ང་ཏང་སི་སི་ཀ་ར་ཤི་རྒྱལ་མཚན་གུན་ནང་པོ་མི་ཊིང་རིགས་སྐྱོད་དེ་ད་ཁོང་ནེ་ཙ་པིག་ཞིག་པོ་ཟི་ཊིབ་ཙོགས་ཤིག་གཟིགས་འདུག་ཡ་ལེ། ཁོང་ནེ་མོལ་འདུག་གི་ད་ཡུལ་ལ་དྭགས་ཀྱི་འདོད་དོན་ཙོགས་ཤིག་ནོག། ང་ཏང་མ་ཌེཌ་ལོག་ཙོགས་ཤིག་ལོ་ལྔ་ནེ་ཕར་ལ་ཡིན་ནོག། ང་ཞ་ང་རང་ལེ་བ་ལེ་ཀ་ཀོ་ཤིས་ཅོ་ཨིན་མོལ་འདུག་ཡ་ལེ། དག་ས་ཚུགས་པེག་ད་བོ་གྲའུནཌ་ནེ་ཀ་ད་བབ་མ་ཐུབ་ཟེར་ཡ་ལེ། མ་གར་ཁོང་ནེ་ལེ་བ་ལེ་ཀ་ཀོ་ཤིས་ཅོ་ཨིན་མོལ་འདུག་ལེ། ཆ་ཉེ་རི་མཚན་ལ། ངའི་མཚན་ལ་མུམ་ཏཱཛ་ཧུ་སེན་ཡིན་ལེ། ཡང་ཀ་ནེ་བཞུགས་ཏེ་ལེ། ང་ཆེ་ཤོད་ནེ་ཡིན་ལེ། ཏེ་ནེ་དག་ས་ཨི་ཀ་ང་ཏང་མར་ཊར་སི་མེ་མོ་རི་ཡལ་པཱརཀ་ཏེ་ནེ་ཞག་གཅིག་གི་ཏེ་ནེ་ཟ་ཆ་ངོ་རྒོལ་ཞུ་བ་ལ། ཉེ་ཞ་ཏེ་ནེ་ང་ལ་པད་ཡ་ཏྲའི་ནང་ཀ་ཐུས་མི་ཞིག་བཞུགས་ཏེ་ནོག། ཏེ་ནེ་ཀའུ་ཤི་མོལ་ལེ་ནི་ཌི་མཱནཌ་སྐོར་ལ་ལེ། ཡོད་ཟུག་ནོག་ཡ་ལེ། ཐུས་ད་ཚང་མ་ཐུས་དགོས་ཤེས་ཟ་རུ་རི་ནོག་སོང་ལེ། མ་གར་ང་ཏང་མ་ནེ་ཨིན་ན་ངས་ཚང་མ་ལ་རི་ཀུ་ཨེསཊ་ཨིན་ལེ་ཞུ་བ་ཨིན། ཅི་ང་ཏང་ཙམ་ཞིག་ངས་ནང་ཨི་ཀ་ཐུས་དགོས་ཤེས་ནོག་ཅི་ཟེར་ན་ང་ཏང་གཟིགས་སེ་ནི་ནོག་ཁོང་ཁ་བསོད་ནམས་དབང་ཕྱུག་གུན་ཏེ་ནེ་ནོ་ནོ་པདྨ་ཏེ་ནེ་ཏེ་ན་ཙོགས་ལ་ནོ་ནོ་མ་དི་ཡོད་ཀྱག་ལེ། ཡང་མི་མང་པེག་མི་འགའ་30་ཏེ་ནེ་ང་ཏང་ལྡི་ལི་བཞུགས་ས་ཟ་ཏེ་ནོག་སོང་ལེ། ཏེ་ནེ་ང་ཏང་སར་ཀར་རི་ཅང་ང་ཏང་ཏེ་ཀ་མ་ནེ་ཨ་ཟུག་ཞིག་མ་ནེ་མ་ཟ་ད་ནོག་ཡ་ལེ། དོ་མི་ཟ་ཅེས་པ་ང་ཏང་མ་ནེ་ཨ་ཟུག་སྤེ་ར་ནོག་ཡ་ལེ། མ་ཀག་སྤེ་སྤེ་ར་ནོག། ཏེ་ཕི་ང་ཏང་ཚང་མ་ཨི་ཀ་ཏེ་ནེ་ང་ཏང་དེ་རིང་ཨི་ཀ་དུག་སེ་ང་ཏང་ཏེ་ན་ཟེར་ཤ་ནོག། ང་ཅ་པུ་ར་ལ་དྭགས་པ་ཏེ་ནེ་ངེ་ཞི་ས་དིན་ཟེར་ཁན་ནི་ང་ཅ་ཨ་ཟུག་པོ་ཅོས་སེ་ནི་ཡ་ལེ། ཏེ་ནེ་ང་ཅ་དུ་སང་ང་ལང་ཏེ་ནེ་ང་ཅ་ཞག་30་དུ་ལེ་སོང་པིན་ཡ་ལེ། ཏེ་ནེ་ཏེ་ནང་ཏེ་ནེ་ང་ཏང་མ་ནེ་ཁ་ཞིག་ང་ཏང་ཨ་ཟུག་ཞིག་མ་ནེ་མ་ཟ་ཟེར་ལེ། མ་གར་འདི་ན་མ་ན་ལི་ཟིག་མ་ཨ་ཟུག་ཡོད་ཚུགས་ལེ། མ་ལྡེ་མོ་ཏལ་ཏིག་ཏག་པོ་ཚུགས་ཡ་ལེ། ཏེ་ནེ་ཏེ་ཀ་ནེ་ཨ་མོ་ཏེ་ནེ་ང་ཏང་ཁ་ཞིག་མ་ནེ་ཨ་ཟུག་ཞིག་མ་ནེ་མ་ནེ་ན་ནོག་ཡ་ལེ། ང་ཏང་ཁ་སྐར་ལྡི་ལི་སར་ཀར་ལ་ང་ཅ་ཏེ་ན་ཞུ་བ་ཨིན། ཏེ་ནེ་ཇུ་ཇུ་ང་ཞི་ཏེ་ན་ཨ་ཟུག་པ་ཞུ་བ་ཨིན་ལེ། ཏེ་ནེ་ངེ་ཅ་འདི་ཀ་ངེ་རང་ང་ཞི་ཆུན་དོན་ཚན་ཀ་ཏེ་ནེ་ང་ཅ་དོན་ཚན་བཞི་ཀ་ཏེ་ནེ་ངེ་ཅ་སེ་ལག་ལེན་མཛད་དགོས་ཤེས་ཟ་རུ་རི་ནོག་སམ་མ་རག། ཡང་ངེ་ཅ་དག་ས་ང་ཏང་ཨི་ཀ་ཡོད་ན་མི་མང་སྐ་ཟོ་ཅིག་ང་ཏང་ལ་དྭགས་པ་ཚང་མ་ཐུས་དགོས་ཤེས་ཏེ་ཙམ་ཅིག་ང་ཏང་མཐོང་ང་མི་རུག་པ་ལ་ལེ། ཀ་ས་ལེ། ཁ་སྐར་ང་ཏང་གཞོན་ནུ་འོན་ལ། ཀ་ས། ཏེ་ནེ་ཀའུ་ཤི་མོལ་ལེ་ནེ་ངེ་རང་ཕྱོགས་ནེ་ཨེ་པིལ་ཅི་ཟ་ངེ་ཅ་ཨི་ཚ་ཨི་མུར་གོལ་ནང་ཨི་ཚང་མའི་ནང་པོ་ངེ་ཅ་ང་ལེ་ཕ་ལ་ཐུས་ཏེ་ནོག། ཏེ་ངེ་ཅ་ཀའུ་ཤི་མེ་སེཇ་ཕུལ་ལེན་ཁོང་ལ་ལེ། ང་ཅ་ཏེ་ན་ཞུ་བ་ནེ་ལེ་བེ་སེ་ད་ང་ཏང་དེ་རིང་ཞག་པ་ཞག་རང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 ་ཨ་ལག་ཨ་ལག་ཇ་ག་ཐུས་སིན་དུ་ཡོད་དེ་ནོག་ཡ་ལེ། ཏེ་ནེ་ང་ཅ་ད་དང་དུས་ཉུན་ཅིག་ག་ང་ཅ་ཏེ་ན་མོལ་པིན་གི་ང་ཏང་ཨི་ཀ་དེ་རིང་ང་ཏང་འགྲུལ་ཁན་ཚང་ཀ་ཡང་སུ་ཀ་ཡོང་ཁན་ཡོད་ན་ང་ཏང་དུས་ཉུན་ཅིག་ག་མ་ནེ་དང་ཕི་ཏོག་ཞིག་མ་ནེ་ཨི་མེ་སེཇ་པོ་མ་ལེབ་བ་ནོག་ཡ་ལེ། དོ་མི་ཁ་ཞིག་ཡོང་མ་ཐུབ་བ་ནོག། མ་ག་རང་རང་ཇ་གེ་ཀ་ཡུ་མེན་པ་ཡང་ཨ་ལག་ཨ་ལག་ཇ་གེ་ཀ་ལ་དྭགས་པ་ཚང་མ་ཏེ་ནེ་ཨིན་ན་ཁ་ཟུག་ཟ་དེ་ཡོད་དེ་ནོག། ཀ་ས་ལེ། ཨ་ཞང་ལེ་མཚན་ལ་ལེ། ངེ་མིང་ངག་དབང་ཚེ་རིང་། ཉེ་རང་ཀ་ནེ་བཞུགས་ཏེ་ན། ང་ཏ་རུ་ན་ནེ་ལེ། འོ་ལེ། ཀ་ས། ཏེ་ཉེ་རང་པད་ཡ་ཏྲའི་ནང་ཐུས་མི་ཅིག་ཨིན་ཨིན་ལེ། ཐུས་མི་ཨིན་ནི་ཀ་ན་སོང་མི་ནེ་ལེ། འོ་ལེ། 1་ཏ་རིག་ག། འོ་ལེ། ཏེ་ནེ་ལཱསྚ་ཚུགས་པ་འགྲུལ་པིན་ང་ལེ། ད་ང་ཏང་ཨི་འགྲུལ་པད་ཡ་ཏྲ་ནང་ཨི་ཟ་ཤད་ངོ་རྒོལ་པོ་ལ་དྭགས་སེ་མ་འོངས་སེ་བསམ་པ་དང་སེ་བཞུགས་སོང་བ་ལ་ལེ། འོ་ལེ། ཀ་ལེ་ཀའུ་ཤི་མོལ་ལེན་ལེ་ཨི་ ད་ཨི་ད་ང་ཅ་ཚ་བོ་ཚ་མོ་ནི་ཕི་ཡ་ཕན་ཐོགས་ཤིག་ཡོད་ད་བསམ་སྟེ་འགྲུལ་ལེན་ཡ་ལེ། འོ་ལེ། མཉམ་པོ། ཏེ་ནེ་ཅང་དག་ས་གོར་མེན་ནི་ཅང་ཨ་ཟུག་ཞིག་ཟེར་ར་མུག་ཅང་། ད་ཅིག་འགྲུལ་ལེ་སྟིང་ནང་ཏེ་ཀ་ཨ་ཀ་ལྷེ་མེ་ལེ་མེ་ང་ཅ་ཟུམ་སྟང་། ཏེ་ནེ་མ་ཅང་ཨ་ཟུག་ཞིག་མ་སོང་། དག་ས་ཅང་ཁོང་ནི་ཅང་ཇ་བབ་ཅིག་ལྷེ་མུག་ཅང་ང་ཏང་ཀ་ལེ་འོ་ན་ཁ་བཞུགས་སེ་ནོག། ཏེ་ནེ་པོ་མི་མགོ་25་ཡོད། བུ་མོ་བུ་ཚ་ཐེ་བ། ཏེ་འོ་ལང་ཅང་ཁོང་ནི་ཇ་བབ་ཅིག་མ་ལེབ་ད་རུང་ཚུགས་པ། ད་ང་ཏི་རི་ཨིན་ན་ལ་དྭགས་པའི་སྐུ་ཟུར་སོང་ཏེ་ན་ཁོང་སྐུ་ཟུར་སོང་ཅང་ཧ་གོ་ཅང་མེད་ད་ལེ་ཀ་ས། ད་ང་ཏང་ཨི་ཀ་གཞུང་གོར་མེན་ང་ཏང་BJP བཞུགས་སེ་ནོག་ལ་ལེ། འོ་ལེ། BJP དབུ་སྐྱོང་ང་ཉེ་ཞའི་ཕྱོགས་ནེ་ཀའུ་མེ་སེཇ་ཕུལ་ལེ་ལེ། ཁོང་ལ་ང་ཅང་རོགས་ཤོག་ཟེར་ཞུ་ཅ་ནོག་ཡ་ལེ། རོགས་པོ་ཁོང་ཅང་ཟ་ལ་མུག། ང་ཏང་ལམ་ངུ་ལ་འགྲུལ་ཙང་ཅང་ཏི་སེག་མང་། ཅང་མ་ཏང་ང་ཅ་ལ་ཡོག་སུ་མ་ན་ཅང་མ་ཏང་། ཧེ་མ་ཅ་ལ་ལེ་བ་ནང་མ་ན་མ་ཏ་རྒྱ་ལ་ཆོ་ཟེར་ང་ཅ་ལ། མ་པུ་ལིས་ནང་གཱར་ཌ་ཏང་སེ་ཨེམ་བུ་ལེནས་ཏང་སེ་ཌོག་ཊར་ཏང་སེ་མེ་ཌི་ཀལ་ཅེག་ཨབ་ཏེ་ཚང་མ་མ་བདེ་མོ་ཆོ་ཟེར་ལེ། ལམ་ལ་མ་རེ་ག་རེ་ན་བང་ཐོང་རེ་ག་རེ་སྐྱིད་པོ་ཡོང་། ཏེ་སྐྱིད་པོ་ཐོག་ནང་ལག་ཚང་མ་ཁོ་རང་ལྗེད་ཆེ་ནང་ཀ་ས་ལེ། འོ་ཙོགས་ལ་མི་མང་པོ་པེ་ང་ཡ་ཕྱི་མི་མང་ང་ཏེ་ནང་ལ་མ་ན། མ་ན་ལོ་60 70ན་ 60ན་གྱེན་ལ་གྱེན་ལ་ཡོད་པ། 75 ཚུགས་པ་ཡོད་མི་མང་པོ་མ་ན། བུ་མོའང་ཡོད་བུ་ཚའང་ཡོད་མ་ན། ཚང་མ་རོགས་ཅོས་སེ་མ་མཉམ་པོ་བདེ་མོ་ནང་པོ་འགྲུལ། ཨ་ཁ་ལེ་བ་ནང་ཅང་ཨ་ཟུག་ཞིག་མ་ཅོས་ཏེ་ཀ་མ་ན་འགྲུལ་ལང་མ་ཅུག་ཟུམ་སེ་བོ་རེ། ཨ་ཝ་ཁེ་ར་ཡུང་བ་ཁེ་ར་པུ་ལིས་གཱར་ཌ་ཏང་སེ་བོ་མ་ན་གུ་རུབ་གུ་རུབ་ཡང་ཁེ། ཏེ་འོ་དོ་ཚ་བིག་ཙོག་པོ་རིག་ཅོས་ལེབ་ཀྱི་མ་ལ་ཀ་ས། ད་ཨི་ལ་དྭགས་སི་སྲུང་སྐྱོབ་པའི་ཐོག་ག་ཌི་མཱནཌ་ཀ་ཀོག་ཤི་མོ་རེ་ན་ཅང་། ལ་དྭགས་སྲུང་སྐྱོབ་ད་མ་ཁག་ཅན་ཡོང་ཡ་ལ་ཚ་བོ་ཚ་མོ་ཕི་ང་ཞ་ད་མི་མང་ལ་ཅི་ཡོད་ད་པ་ད་མ་ན་ད་ཚ་བོ་ཚ་མོ་ཕི་ང་ཞ་ན་ཆུང་ན་ངོ་ནུ་ཕི་རྒྱ་ལ་ནོག་ཡ་ལ། ཏེ་ནང་ཨིན་ན་ཕྲུ་གུ་ཚང་མ་ཐུ་ས་མི་གོ་མ་ན། ཇོན་ཚང་མ་ན་ཆུང་ཚང་མ་ཐུ་དགོས་ཤ་མ་ཁག་ཅན་འདུག་ལེ། ཞང་ལེ་ཚ་ལ་ལེ། ང་ཚིང་དོ་ཞུ་ཆེན་ལེ། ཀ་ནེ་བཞུགས། ང་པ་ལམ་ནེ་ལེ། ཉེ་རང་ཀོག་ཤི་མོ་ལེ་ལ་དྭགས་སི་སྲུང་སྐྱོབ་སི་ཐོག་གི་དག་ས་ང་ཏང་ཟ་ཤད་ངོ་རྒོལ་ནང་ཅི་ཚང་མ་ཅོས་ཀྱི་ལོ་ག་ལ་ལེ། ཀོག་ཤི་མོ་ལེ་སྲུང་སྐྱོབ་པོ་ལེ། ལ་དྭགས་སི་སྲུང་སྐྱོབ་པོ་ནང་ན་ཟ་ཆུ་སུམ་མ་ནེ་ཀག་པོ་འདུག་མ་ཟ་རུ་རི་འདུག་ལེ། ཅི་ཟེར་ན་ང་ཏང་ཕྲུ་གུ་ཚང་མང་ཆེ་ད་ཕྲུ་གུ་ཚང་མང་ཆེ་ཟ་རུ་རི་འདུག་ལེ། ཅི་ཟེར་ན་ང་ཏང་ལ་དྭགས་པ་མ་ཨི་དན་པོ་མ་ཅོས་ན་མ་ཀག་པོ་ཆ་ཆེ་འདུག་ལེ། ཅི་ཟེར་ན་ང་ཅ་ཞག་མ་ཟླ་གཅིག་ཙོགས་ཤིག་ང་ཅ་འགྲུལ་ལེ་སོང་དང་ལེ། ད་ཞག་མི་འདྲ་20་ཙོགས་ཤིག་འདི་ལེ་འདུག་ཟེར་ལེ། ད་དེ་རིང་ང་ཏང་ཡི་གྱོང་སེ་ཡི་གི་ཨ་ཤན་མ་ཅོས་ན་ཏུག་ཤིག་རྒྱབ་སྐྱོར་ཅིག་མ་ཅོས་ན་ཀག་པོ་ཆ་ཆེ་འདུག་ལེ། ང་ཏང་སེ་སི་བེ་སི་ཚང་མ་སྐྱོད་དགོས་ཤེས་ཙོགས་ཤིག་ནོག་པོ་ཚང་མ་འདུག་དགོས་ཙོགས་ཤིག་ནོག་མ་ལ་ལེ། ད་དེ་ང་ཏང་མ་ཐུག་ས་ང་ཏང་ཚང་མ་ཁ་ཏང་བོར་ཏེ་ནང་ཁོང་ཚང་མ་རང་རང་འཇུག་སེ་ནང་ཚང་མ་ཐུག་མ་ཐུག་ཆ་ན་ཅང་ཁོ་ལེ་མི་ཆ་ཅི་ཙོགས་ཤིག་མིག་པ་ལེ། ད་ཅི་ཚང་ལེ་མིག་འདུག་ལེ། ཏེ་ནེ་མང་མང་མང་པོ་ཏེ་ཏམ་ཞུ་ཅི་མང་ནེ་མ་ཡང་ཡ་ལེ་ཀ་ཟེར། ཀོག་ཤིག་ཉེ་རང་ཀོག་ཤིག་གཏོང་འདུག་ལེ། ད་ཨི་ཟོ་ཅིག་ང་ཏང་དེ་རིང་བུད་ཀ་ནེ་ང་ཏང་ལ་དྭགས་སི་ཡུ་ཊི་ཐོབ་སྟེ་ནེ་ཕར་ལ་དག་ས་ཚག་པ་ང་ཏང་ཇུ་ལུས་ཇལ་ས་ཨིན་ཅིག་ཡ་ཟ་ཤ་ངོ་རྒོལ་ཅིག་ང་ཏང་ཅོན་ཡོངས་སུ་ང་ཏང་ལ་དྭགས་སི་སྲུང་སྐྱོབ་པའི་ཐོག་གི་ཀ་ལ་ལེ། ནང་བ་མི་སལ་ཅེས་རྒྱུ་མཚན་པོ་ཀོག་ཤིག་གཟིགས་འདུག་ལེ། ནང་བ་ད་མན་ཅི་གཞུང་ནེ་དེ་ཡང་མི་མན་འདུག་མེད་ལེ། མན་ཉུང་ཉུང་མན་ལེ། ད་མི་དེ་རིང་མི་ཚོགས་མང་པོ་ཡོང་གོ་པ་ད་ཡི་ད་མ་ང་ཁ་ཆ་ནང་གོ་ལེ། ལན་ཚོགས་པ་ད་བསོད་ནམས་ཚོགས་ཤིག་མ་ལ་ཨན་ཤ་ཡང་བཞུགས་སོང་། དེ་འདྲ་ང་ཏང་ཚང་མ་ཉི་མ་རེ་འདུག་བ་ཅང་མེད་དེ་ནོག་པ་ལེ། ཧར་སན་ཌེ་ཚོགས་ཤིག་ལེ། དེ་འོ་དེ་མན་སྐྱོ་མོ་འདུག་ལེ། ད་ལགས་སོང་ང་ཏང་ལེ། ཅེ་ད་ང་ཏང་ཁྲ་ཕྲུག་དང་ནང་ཁམས་པ་ནང་ཨ་བ་ནང་མ་ལེ་ཚང་མས་མོལ་གོ་ཤེས་ནོག་པ། ཁྱི་ཕྲུག་ཚང་མ་ཆ་གོ་ཤེས་ནོག། ང་ཏི་ཡོང་ཆེ་ཤན་ཕྲུག་ལ་མ་ཀ་སོ་ཆ་ཆེ་ནོག། ཟིག་ཀ་རེ་མོལ་ལེ་པི་ན་ཀ་མ་སྐྱོ་རེ་ནི་ཅ་ཧེག་མ་གོ་ལེ། भारत माता की! भारत माता की! भारत माता की! ཀ་བསོད་ནམས་དབང་ཕྱུག་आगे बढ़ो!